좋아, 쪽파가 내고 떨리고 에이 호 好的，多谢，我来批评了呢。好嘛，这个。好嘛。多谢，不要你了。八八八八八嘛。没别无贵，是的，喏，多谢。俺那都少里的别哦，少里的嘛，多有理哦。你看，要家里边是的，不要了，不要了，五毛不要了。五毛没事的。啊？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 
ကျွန်တော်တပ်စင်းနေကြီးတာပါနော်ဒီဘက်ကတော့ဝလူကျောင်းသားကျက်ပေါက်ဒီဘက်ကတော့ပတန်ဒူးလေးဝနပါနော်ပိုင်9ပြီ10ပါစားအောက်ခံပါနော်စောင်းချာအားရပါကြီးတော့ပေါင်းလိုက်တာ ကျောင်းသားပါကျောင်းသားပါနော်ခိုင်တာလို့လည်းညစ်လို့လည်းနောက်ထိုင်လို့လည်းနဲ့အခုနိုင်မဲ့ဒီနေ့ညနေပါနော်အဲ့လိုတွေဖြစ်ရတယ်ဆက်ရှိရဟုတ်ကဲ့တင်ပြီးခဏလေးနော်အောက်ကလားအပေါ်ကနေမှလားကိုယ်ခဏလေးဟုတ်တယ်ချက်ပေါက်နေရာတော်တယ်လို့ပို့ကြည့်ကောင်းမယ် ဟောပါဟောပါဟေးအော်လိုက်ပါဟောပါပဲပါစားအောင်အေးနိုင်မဲ့ပွဲကြပါနော်ညံတရားရတယ်ပြောပြတော့ဟေးသုံးလုံးထွက်ပြီပါထွက်လည်းမဖြစ်ဟာ เอาเลยป่วยอ่ะก็ก้าวหนีไปหมายหนีไปจ้ะวันนั้นเอาว่าไปจับไอ้นี่ขึ้นมาแล้วมัดดูวันเอาไปแล้วป่วยอ่ะหมายหนีเลยเปียดีๆเลยเอาไปเอากูจะสู้ๆก่อนบลาสิไปเฮ้ยโหอย่ามาเลยเอามา ดูว่ามาดูว่าเนี่ยเหรอตรงนี้ก็เจอนะด้วยอ่าเต็มดีไม่อยากได้บ่าวเนาะขนาดนี้บ่าวเนาะ2คนเนี่ย6คนเนี่ยถั่วบาเด้อ
啊，我不但买个三鲜面包了。不但来呗。你多。啊，我陪你，陪你嘛。来来，两只包里，那么包完了，那么包完。对吧？对吧？嗯。加油！加油！好呢，那我那得钱，那得一万嘛咯，嘛八万呀，嘛八万咯，一万嘛，这倒没通你了，一万嘛，你咋的？哦，还别多给吧，喏，哎呀，不容易的，对吧？哎呀，这乌鸦，俺妈个虎王太大，不等了我。快关 ！OK， 就你啥了，人家。要哪？你也要人家？阿伟的是五班嘛，喏。然后八十二班嘛，阿伟的是八米。八一个嘛。那个不单不单的吧，不单是台湾的吧？台湾嘛。啊，谢谢那边哦，谢谢，蛮好办的。这个看那古代也一样嘛，这那龙那也一样嘛，啊，买猪排完了。好的，吴姐，你那来阿妈，现在楼来呀了，是吧？不敢再等了，可不敢再等了，他这边太多了。不要了嘛，三个人。好的，几个结束就完了。啊，不但来呗，是不但把干呗，是吧？那阿妈挂呢，都对不起。啊，别看高里白块的外边呢，阿妈带多少吧？十多票外呢？不有微博叫了，阿妈讲十多也挂外有人。都是吧。阿妈干来，你要要老贵，老贵呢？没啊，我不。加油吧，那边。这里是吧？喏。倒牛轮椅没地方，我都疯了吧？加油啊！哎，这人疯了吧？这干了嘛？干了来没地道吧？哦，哪个呢？好嘛，哇！没事吧？来来来！
โอเคก็เอจีซุเต็มมาเนาะอาไปได้ด้วยอมัตตรีเสร็จป่ะเนาะแกทีนี้อ่ะจีนี่เราโหเต็มไปจีอกูยีอมัตกัดลายเนาะจนเราตะชะยอกลงไปป่ะมั้ยเนาะเฮ้ยตรีป่ะวนน่ะแหละอมายังไม่ฉิผิดเลยเด้อเปีย ดูเลยกูก้าวเลยดูเลยสรุปก้าวเลยเฮ้ยมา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 เลยเฮ้
တိရခိုးစစ်ပါခိုးစစ်ပါမှတ်ကြပါဦးနော်ခိုးစစ်ပါပန်းစစ်ခွန်တော်ပြန်ပြီးနေတယ်ဗျာလွတ်တယ်လွတ်တယ်သားလေးလွတ်တယ်တော်တော်ကြောင်းရဲ့မလူကဖယ်ပေးရမှာလားပြီးတယ်ကွာအဖယ်တော့ဖယ်ပေးလိုက်တယ်ကွာโอเคပါတိတ်ကြီးဟာဘယ်တော့တဆက်ဘူးအဲ့လေအမှငငိုအောင်နေတယ်ဟောလို့ပြောအော်အမတ်ခောက်ဆိုးကြီးပွားနေတယ်ခမဆက်ကောပဏ္ဏဘတ်ကြီးလက်တက်နေတာဟုတ်လဲနံပါတ်က3ပန်ဆိုးဘာကြောင့်ဖြစ်ဝင်လာဒီမောင်ဘယ်ပြန်ဟုတ်ဆက်ဆက်ကရောဟာဆက်ဖို့ပါတဲ့ဆက်ဖို့ပဏ္ဏအပေါ်ကဆက်ဖို့ပြီးနေပါလေကမမင်္ဂလာပါမင်္ဂလာပါလေကောင်းပါလေကဘလူပါကဘလူတဲ့ကတော့အားရနေပြီနော်ကဘလူတဲ့ကဘလူကြီးဆက်ပါလားဒီကောင်းနေတော့ကြောက်ပါစေကြောက်အော်ဟုတ်ဟုတ်ကဲ့ကိုသူလေးလည်းလောလောဆယ်တော့ပူနေတော့ဖြစ်ဟုတ်ကဲ့ဝဏပါကောင်းပါလေဝဏလေးရလဲပူသားလေးဝဏရလဲလူလေးထောင်တော့ဝဏတန်တော့ကိုက်နေတယ်နော်ပဒံကတချက်ထောက်ပါတယ်ချက်ထောက်ပါဘာကြောင့်လဲကဲဒီလေးစပ်ဟေးဟိုက်ပါဟာရောက်ဒီလေးစပ်ကလည်းအေးကောင်းကောင်းနေပါလားအပြောနိုင်လားပြောဘူးလားနော်ကြောက်ပြရအောင်ဘာကနံပါတ်ကောင်းပါဟုတ်ဆုံးဟေးဟုတ်ကဲ့ဗျာဒီမှာမမေးရရောက်ပါလေဗျာနော်ဟုတ်ကဲ့ကိုလောက်ချင်ပတန်းကတော့တီးတဲ့အတိုင်းကျန်တဲ့ခါနဲ့လောက်ကပဒဒုက္ခဝိဒါကျွန်တော်တပွဲတော့မနေပါဘူးဘာညာဝိုင်းနိုင်ရောကြာနားမြတ်ပါဘူးကျွန်မ30ရာဘယ်လောက်ပါပဒံများလည်းမသိဘူးဘယ်လာတယ်များလည်းဘသူမသိဘူးအပိုင်ထက်တာဘာနေလဲနားမြတ်ကကြည့်ရတာတော့ဟာဟာညာလေဟိုပဒံလို့ပြောတာကပွင့်မချင်းနေတာကြီးတဲ့ဘုံဖတ်တာဝိုင်းနိုင်ရောက်ဘလို့ထိုးတယ်လို့သဘေကိုကောင်းဝင်ထောင်းထိုးပြီးလေညာကြီးလေညာကြီးအတရနေပြီးခိုးဘကဘရော့တွေစုံနေပုံပါလေရောဟဲ့ညာဖြစ်တက်ခက်ကြတော့ဟုတ်ကဲ့ကျန်ကလေးကမ်းနေတော့ကျွန်တော်ဟိုင်းစစ်ပါဟိုင်းစစ်ဖြစ်ပါပါနော်ပါကျွန်မတွုံးပြီးတော့ပါနော်ဘယ်ရလဲပထမဘက်ကလေရပါပါခလာလေးခလာလေး
ဖိုက်စစ်ပဏ္ဏတော့လည်းပြီးပါတယ်ပဏ္ဏတော့စစ်စစ်ဖိုက်ပါတမပဲပေါ်ပါတယ်စစ်ဖိုက်ပါဘယ်လောက်လဲတသိအော်တေးတေးကြီးလာပါညီလာတသိကြီးလာကနေငါပတန်ဟုတ်တယ်ဟမ်ဩဘတ်တူနေတာငါတို့လည်းပတန်ဩပတန်ဘက်ကလားအဲ့ဒါဘတ်တူနေတယ်ကနမတ်ကွာတိမ်ပကြီးနဲ့ဦးလေးဘတ်တူနေပါလေပတန်ဘက်ကပဲမတ်ဆက်ဟို7 5 5ပါမတ်နမတ်ကွာပါလေနမတ်ကွာပါလေ7 5 5ပါမဟုတ်သေးဘတ်တူနေတယ်သူတို့လည်းပတ်တာပဲတဲ့တန်းနေတယ်ဘာပြစ်မှာလဲဆောင်းလာပြန်ဟောဟုတ်ကဲ့ပါမောင်ဖုတ်ကညတ်ရိုင်ဘာသာချင်းတော့ကွာပါရဲ့နော်နိုင်ရင်သူရဲ့ပတ်တာရှိတဲ့ရလည်းပဲတသိတသိเอ้ยยาดิเนาะประธานเลเวลยาดิเนาะ3ยาดิ3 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 3ငါပတံဘက်ကတော့ဩရရင်ပေါ်ပြီးတော့မဲ့အကုသို့ရဲ့ဦးလေးမရသေးဘူးရကမဒိုင်းကဘလို့ကြောင်လို့မရသေးဘူးတဲ့တိတ်မကြီးအေးခေါ်ထားတော့ဘလို့လဲလို့ okay ပြန်ပြီးကမှာဦးလေးကတော့လိုက်လဲရထားတယ်နော်ဦးလေးမရသေးဘူးတိုင်းကကြောင်ကွာခဏလေးဦးစင်တပြီတော့အေးစားတော့မယုံပါနော်ဘဘမလဲတော့လားဟေ့ဘယ်သူမှာလဲဒီတော့လို့ဟဲ့ကြော်ရောဒီတော့ပြတော့ရှော့တောင်ကြိုက်လိုက်မှာကဲကောင်းနေကြတော့လူတို့ဆော့လိုက်ရင်တော့ကြီးကြတော့ပြန်လာတာပဲเนาะရဟမ်ရအောင်လေးချစ်လေးချစ်ရေဟုတ်ကဲ့ပါចောင်းသားတွေအများဆုံးပဲတိုင်းသားចောင်းသားမန်းចောင်းသားထိုင်းចောင်းသားဖီဖီသားចောင်းသားတိုင်းသားမှာចောင်းသားလိုင်းသားចောင်းသားလိုင်းသားမှာចောင်းသား2ယောက်ရှိပါเนาะဖီဖီသားចောင်းသအခုရနေတဲ့လူတွေကဟုတ်ကဲ့ပါတိတ်ပကြီးကျော်လဲမှာတခြားသွားမိတာမရအခုရနေတဲ့လူတွေက9000 1000နေပါ9000 1000နေသူ့ကို9000 1000သမားတွေယူကြတော့အော်ကြည့်ဝေးခုနကကျွန်တော်လိုက်ရှိမှာပဲဖျက်လျှောက်လိုက်ပါရနော်ကုလုံးဒီကြီးနဲ့ဖဏတ်တော့မစည်းနိုင်ဘူးကွန်နေစွာ7 5အဲကာလူဘက်က5ဘက်က7ဘက်ကတော့ပဏ္ဏဘက်ကဒဲရီခွန်းနေပဏ္ဏဘက်ကလိုချင်တာလား
哎，一样的，一样的。那地相对都合适。好的，主要的不干。好，我们来。哎，围观。这里，这里。哎呀，一个。嗨，三位忙。嗨，三位忙。快射吧！努多吧，对吧？射人快吧，咱们留着烟用的，对吧？你不要找那用的呀，对呀吧？射人快吧，那射。嗯，对了，干射的屁股那边，他的给咋弄呀？啊，那。好的，打小酒呢，什么酒？好的，这位忙的，这位忙的，这位忙的。不耐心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 。对吧？打扰金龙吧，金龙吧被打扰皮毛吧。皮毛吧，都蛮厉害了，皮毛。不追，不追。最近在哪里表啊？来，第五个。飞机飞来着哩，飞机飞来着哩。我本来看你呢，风呢，毛子就都卡飞你啦，都。皮呀，都好白嘛哇，明个喇叭咯，皮亮红的皮嘛。一路不讲，就是那个呀。嘛，这弄了不难，呀，皮就干生的弄。咋不弄土皮？呀，在嘛木包喏，故意。小猪啊！不交易，这下出来回来没有的了啊！不交易，阿拉怎么交的？我交交嘞，都要四百嘛，回来回来，四百钱嘛，帮忙嘛，喏，四百要交交要，来开那个。加油啊！来，这边忙。徐某某，好啊，这边喏。这边嘛，那是这边嘛，喏。不能啊！今天东楼也是说，今天老秀你了，喏，东楼也蛮好嘞，对吧？秀你了，对吧？掏钱秀的，怎么拉来秀的？啊，买三万四吧，喏。三万四吧，高的呀，我拿完了，拿完了，那他挂的哟，包皮的哟。你不会皮嘛，喏？就一吃的得有。卖快的，多高嘛？就一吃不吃的，咱们现在有可能就。那是三万嘛？喏，三万嘛，三万嘛的。都是，都是，都是啦。好啊，鱼啊。照旧的阿婆，这点子。没有，照旧的妈妈没对了，喏。
交交四百，那伢东伢来呗，吃的，另外伢来吃的，交交二十包都吃。四百块钱，知道吗？俺都俺让他们开五交交啊。对，对的嘛。好嘞。啊，努力搞的瓜。啊，对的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 。你这样打的，我那个收的了，我妈的了。买三万四吧，喏。那个挂了，三万四吧。啊，就是台子干部在跑，也没有听到一道在那跑。不溜啊，这是有的，干不溜啊。干不溜了，手机干部在跑，喏。干不溜那手机啊，喽，上个卷嘞。我那台那个，像那啊，对比老金砖，砖木，说明啥？一到老个家长吧，啊，哈哈哈！把几多地不比嘛贵，像那困难来比他玩呢？来点花，好的，都拉上去。老老的都阿富地片你啦。我这江南我这里来吧，哎，这吧，江南八号来坐。青龙没有三百多吧？不要你的，青龙体要三百多吧？这个就看你，然后就没收啊，这个结果。人家讲这个就收贵啊。Hello， 是奥巴，这边奥巴，奥巴，没读十万奥巴一点啊？我一抓就完了，奥巴一点。不好意思，这游戏加了点，看那个金四眼的挂了点。哎，这这楼梯哇哩！搞嘛的，别接着楼梯呀，带毛衣的楼梯吧的。接，啊，接吧，这楼就这楼还要不塞啊？啊，没要没楼没塞的，好了。完了，接吧吧，啊，没要的楼没屁吧吧？好给明拉吧，乌门锁哎。啊，搿道搿道，我看注意好了。那个冷的那啥，这个地方的，个那个那个，这块的。他那阿来没有约啊？这 seven 二八 seven 二八。来吧够少嘞，昂耶！没有别的物呀，冲到马索路过路。买多 seven 二吧，来咯。二吧，这个来买有没需要呢？好嘛，这个好嘛，这个好嘛，哈！我不就是干的，是吧？我不就是干的，哈！咱们好吧？好嘞呀，这我们生产完了呢，摆到那外边去。加油！加油！来！干嘛呀？给我站！站！加油！
对，再报完，这不要出碗了。三位二王，三位二王，三位二王。这边好啊，给独立三连投完了。这把我拿空地没，拿花也没，回来嘛没摘也没。这我摘完了，龙家的高粱，把酒拿来，这把。哎呀，飘飘来噻。他是谁呢？对，他都不干，他谁呢？没说着。爸爸那边，啊，我不干，不干，我阿妈死活的，你他妈吃什么多呗？一点没有底线，哪个来了的多些？我也多加了，好嘛嘞，不如阿妈打我吧，要得嘛。对，主要哎，不敢抽的，你记住没有吧？我觉得你都要不敢抽的，你来，然后报报吧。马达瓦啊，马达瓦那边的有没有呢？好，对吧？来，看到了，对吗？我没注意。seven two， 啊，都是同的。帮了，又读的少。帮了呀。8-7 嘛的呀，独立吧，独立多高嘛的呀，喏，底下从要的呀，你这都嘞。都的呀。哎，你好，我的。哎。高嘛的呀，高嘛的呀，对吧？独立给的，不带路的，我加你们。加油！加油！对。干嘛的呀？那干嘛的呀？那江南的哪位的手干嘛的呀？江南人发达呀，发达是是，咱发达，咱发达，喏，咱那地方手发达啊。发达是是呀，我在那都讲立不拉撇了，不拉撇的。不对，不对，不浪费一块的。加油啊！哎！加油！加油！加油！这里打龙，这里龙中队啊！好嘛的，喏。哦对，我那独立电话接的。哎，三百码，哎，三百码。哪里啊？三百，哎吧。加油吧！好。
ดีอย่างนี้ดูดีดูดีว่ะเว้ยโอ้ว่ะไม่ถูกไอ้พ่อว่ะเนาะดูดีอ่ะพ่อมาเลยเนาะดูดีเปลี่ยนอ่ะดิดูดีเปลี่ยนอ่ะเนาะแล้วโชว์ด้วยลงไม่ลงเออเฮ้ยเอ้ยออว่าเอ้ยออว่าย่าอยู่ว่าเฮ้ยกูจะจะเหนื่อยกว่าไอ้โอ้อะเนาะฮะโอ้เนี่ยฮะกีตาร์บาเท่ากันตัวเราพี่บ่าเราเวล้วยเนี่ย45นาทีเนี่ย60สักแค่สิไอ้ก็อยู่แล้วอะมาไอ้ออว่ะเนาะไม่ต้องไม่ต้องถ้าตึกอะมาดูจอดูซะหน่อยก็จอโอเคไหนไอ้บ่าเนาะไหนไอ้บ่าประธานโนตะเต็งลงมาပြောอ่ะเนาะดูเลยตะเว้นลงพี่ดิโลวะน่ะแหละตะชิ้นมาอมาอยู่ไม่ใช่หูจ้ะมามาเลยจ้ะโหล่ะพี่โหล่ะแล้วโมลงนี่เนาะอีซี่บ่ดูปัดปัดน่ะเราเว้ยสิยังเฮ้ยไหนมาเฮ้ยว้าไอ้เชี่ยแกตูเล่ปะดันวนาโรอ่ะตะแมซีนี่ว่ะเนาะน่าว่ะตะชิมมาอยู่เนาะตะชิมลงมามาอยู่อ่ะเฮ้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 นายมาเนาะนายมาก็ออนไลน์ช่วยชิมเนี่ย4ปี4ปีกว่าဆိုလို့ဆိုစင်မပြေတော့ဘူးနိုင်ရမယ်ရှိပါတော့เนาะเฮ้ยไปอ่ะแกไปตรงนู้นตัวไปอ่ะโดนดิไปตู้ว่าได้มั้ยนะไปตรงนู้นตู้นี่ว่ะนะได้มั้ยเฮ้ยเฮ้ยบ่ได้มั้ยนะวะน่ะวะน่ะโดนวะน่ะวะน่ะชุบสิแกวะน่ะชุบสิแกชุบได้แล้วบ่เลยอ๋อป้าติ๋นอยู่อ่ะมาชิงวันเนี่ยဝင်ล่ะไอ้คุณนี่เนี่ยไม่เอาโคตรอ่ะเอาวันน่ะชกคงทู้ลงเลยว้าโอ้แบบปริตัตเนี่ยโหยอกว่ะปะตาปอกกล้วยนี่บาเลยเฮ้ยสาธุจ้ะอ้าได้มาเนี่ยทูไล่อ่ะไอ้นายมาเว้ยเนาะเอ้ยนายมาเอ้ยนายมาซะไป4ลงจะได้ดีแล้วเนาะ5ลงมา
မင်းဒူးရနောက်စီးရောက်ဟာလောကနောက်စီးရလိုက်ထောင်းနေရတယ်သားထိုးမယ်တဲ့ကိုစိုးရပတန်ကသားထိုးမယ်တဲ့နာမေးပေးမယ်နော်။ရရယူမှာလား။ဟုတ်နာလေ။ဟုတ်ပဲလားကြည့်ရအောင်။ဟုတ်ပဲ။စီသူ။စီသူ誒။不在意，弄吧。哎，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 အမကမတက်တော့ဘလောက်ဝမ်းတော့မသိတော့နိုင်ပဲလားနိုင်ဧကပဲနော်ဟာရဘလူးကောင်းပါလေကွာကဘလူးကောင်းပါလေကွာဒါကြီးနဲ့ထောင်းကြီးကြီးနဲ့ကွာရိုက်တယ်လားကြီးကြီးနဲ့ကြီးကြီးနဲ့ကဲပဒဏ်တော့တော့ဂျူစီးပြီဂျူစီးပြီနော်လောကအမတ်လုံးကြီးလားဘာကြီးဘကမရသေးဘူးเนาะအဲလုံးလုံးကပတ်တန်တော့အမှတ်သားတယ်ဘယ်လိုပဲဟောနင်းလိုက်ဝေးလို့ပါပါတကုံနစ်တာเนาะနင်းလိုက်ဝေးရယ်စင်စင်ရယ်နောက်တစ်ခေါက်ရှိသေးတယ်သိလားဟုတ်ပါပြီပတ်တန်မရှိပါဘူးเนาะမွန်းညင်းမွန်းညင်းတယောက်တည်း၃ခေါက်သုံးပြီးတော့မွန်းညင်းအကူเนาะမရသေးဘူးဘာလဲဒီကောက်ကျတော့ဆက်ချက်တော့မင်းကတည်းတယ်လုံးထားတယ်တယ်လုံးကောက်ယူကြတယ်အဲကျောင်းအဲ့ဒါဘာကြီးလဲဘုရားဦးဒီကောလည်းတဲပွဲရှိပါလေဦးစင်လည်းတဲပွဲရှိပါလေလည်းပြ5 night တွေ5 night တွေကြီးရမှာပါနော်မနက်တော့ဦးစင်ဟုတ်မှာထင်တယ်ဒီတော့ဒီမှာလောက်တာတွေရောညာနေတယ်စင်ရမှာပုံးထဲမှာပဲရှိသေးတယ်လိုက်ကလည်းလွဲ့နေတာတစ်ခါတော့စင်မလို့ပါဘူးနော်ဟုတ်တယ်အောင်မြေသွားနှင်းမှရပါပဒံတို့ကအဲလောက်လာပြီလောက်လာပြီဟုတ်ကဲ့ဟုတ်
နဲ့တော့မလိုက်ဘူးလေတကောင်းနေပါနော်တကောင်းနေရနေပြီးတော့မင်းလေးနာမည်တွေနဲ့ရက်ဆက်နဲ့လိုက်ပြီးတော့လဲပါအဲ့ပါပတာတို့အမတ်တာဝါပြန်ပြီနော်အော်အော်ဦးစေမနှက်ပြင်ပါလာပါပြီတာချစ်ဂရုံးလေးဘယ်ကြီးဘုဘကကျောင်းဆရာဂျွန်စောအောင်ပိုင်ပိုင်90စားပြက်ကျောင်းဆရာထူဘယ်ကြီးထူ95 open ပဒါဘာဖြစ်တာလဲပဒါရ11မှာ11မှာကျမိုးရတော့တက်လာပြီကွာဟုတ်ပြီဟာအေးဝနာမှုရဟာမက်တယ်ပါဗျာဟောင်းပါတယ်ဗျာဝနာလဲမိုးတော့ရွာလာပါပြီဟုတ်တယ်ပါကိုကျွန်တော်ကရှင်းထုတ်ပြလာမှာတော့ဘယ်ကျောင်းသားတို့စာပေမဲ့ဘယ်လိုတော့ကျောင်းသားဆက်ပဲအလုံးလို့ချက်ပေါက်ပြောင်းထူခိုင်းရပါငါကောင်ငါကောင်ချက်ပေါက်ရှိဝေးသွားခဲ့ပါလေဗျာဒီကဒီလေးအကောင်းဆုံးပေါ့ဗျာပြောရမယ်အမှတ်တွဲအိတ်ဖြစ်သွားပါပြီနော်ဒီသမုတ်တန်တအားကောင်းပါတယ်ဒီတွဲမှာဘဏ္ဍာတော့တော်တော်ပန်းနေတဲ့နေသားတွေ့ရတယ်ဗျာအာကြာပြောတာပြောတာတအားပဲနော်ကိုယ်ပြင်းနေမပြောတာဘူးဗျာနော်ကိုယ်ပြင်းနေတာဘူးမိုးရွာလာရဲ့အရန်တတိယကမိုးရွာထဲမှာအမှတ်တရတစ်ခုမှတော့မရှိခဲ့ပါဘူးနော်အသက်38ရောက်တယ်ဟုတ်တယ်ကိုလောက်ချင်ကျွန်တော်ချုပ်ဆန်းအောင်ကြီးလေးဖွင့်တာရတယ်လေကိုဖို့ကခိုင်လို့မရဘူးအဲ့မှာခိုင်လို့မရဘာလို့ကြီးရမဆောင်ဟာလားဟုတ်ပြီတပိတော့ပို့มาแชร์ထားပေးတယ်เนาะပြေးมาအာပြေးมาရောတပိတော့ပေါ့มาရောเนาะဟမ်ဝယ်လေးဝင်ကြည့်ပြပါကဲမိုးလေးကလည်းကောင်းလာပြီဗျငါလည်းဟောပါဗျာအပြည့်စုံလုံးဝပြည့်စုံတယ်ဟုတ်တယ်ဗျာလုံးဝကိုပြည့်စုံရှိတယ်ဗျာဟာမနောက်ပါနဲ့ဥစဉ်ကြော KTV မကြိုက်ဘူးဗျာမသွားတာတော့မဟုတ်တော့ KTV သွားရင်လည်းကျွန်တော် family နေတာများတယ်ချင်းဆိုပြီးပြန်တယ်အာလောက်ချာပြောကြပြောကြည့်ကြဟုတ်တယ်ကိုပြည့်စုံမှုရေဒူလေးဟုတ်ဆိုတဲ့အမတ်ကိုရောက်ရှိသွားပါပြီနော်ဒူလေးရဲ့ဆယ်ချင်းနေစားပစ်တယ်နဲ့ဒီနေ့ပတန်တို့အတွက်အလုံးလုံးနော်ဟဲ့ကြော်ပြီဟုတ်တယ်ဗျဒီဘက်ဒု
lui bao giờ luôn mình đi vào nhà thì gọi tên mà hello à à hôm nay là lại sản á cho sâu rồi á chứ không hiểu là đồ con rồi nó ok tự xem mới khai so bên dù là bia à bỏ à chú áo cà bao từ so bên này gì thà bia สาเบียวเนี่ยถ้าปอกตัวแกไปพี่อ่ะอําแม่ป่วยไปตัวแกไปเนาะโอเคจองได้บ่ลาแล้วเนาะขออยู่นี่อ๋อยิงมาแล้วเหรอฮัลโหล เออก็ได้ก็ได้ว่าใช่มั้ยเนี่ยอ๋ออ๋อบะอันไหนอันนี้ขนาดขนาดเส้นอ่ะอ๋อได้ครับยานายป่วยเนาะเข้าได้ป่าวแล้วเนาะนายป่วยครับนะ ดูเลยสบายใจจองได้ป่ะมาได้ล่ะเนาะลาๆมาๆดิกลับมาอยู่นะเนี่ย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 เ
ใช่ดีเดียวเลยว่าไงมาก็มาไงมาเนาะคือสมุนลินเนี่ยอยู่อะไรนี่ท่ามาจะโน้ตตาผ่านอีกแค่ไรไปเนี่ยเก้ามาเลยเก้ามาแบบชาวเนาะ วันนั้นเลยต่อจู้ตาเลยด้วยอะไรเนี่ยวันนั้นจู้ตาหนีไปเลยทุกคนมีเชื่อไหมอ่ะคนนี้ตัวแคบไปเลยเข้ามาโค้งแข็งอะไรอ่ะวันนี้ไม่ได้หูถ้าตามมาเจอวันนั้นผมเปลี่ยนเว็บจู้ตาหนีไปเอาไปที่ไหน ไปไหนมันไหนไปไหนมันไหนไปไหนมาเกยอยู่ไหนเข้ามาเลยวันหน้าเลยไปไหนมาเนี่ย อุ้ยปะแดงบาลูบีจีมาสวยด้วยเลยปะแดงมาปะแดงไม่ชิลูกว่าเนาะผู้บังคับทรวดเอาตัวโฟนเนี่ยโบสีเดียร์แล้วเดี๋ยวเราเชื่อมีโบสีเดียร์แล้วงูมันล้วนอะไรกันแล้วตัวงูล้วนมาปูแล้วมันดีอ่ะสวยแล้วบ่ปะแดงล่ะไม่ชิลูชิลูว่าเราอากงปัดสวยได้สวยปะแดงกับลูซาเป็นตัวลงปะแดงสีมาเป้าวายอย่างเงี้ยมึงจ้า อแม่9ปอยเนาะ9ปอยเสร็จแล้วมีดอกบ่เนาะโอเคว่าอย่าลืมด้วยเราจะเนาะใจไปจะเนาะใจสู้ตัวยาเลยเว้ยยาเลยเว้ยโซ่อะไรเว้ยใครอ่ะน่าชอบดูหรอ นาอุดรเราจะเอาเลยเจ้าก็จะเราสู้ๆกันอ่ะกูจะมาอยู่ก้าวไล่ด่าแล้วนายยศเสร็จแล้วนายยศเสร็จแล้วนายดูอะไรเขาบอกเลยกูเล่าสิประเดี๋ยวเลยเดี๋ยวออกมาจะดูเลยอ่ะตู้ไหนได้ลูกมันไหนงั้นแม้มันไหนอะไรหรือดูดูเลยด่าประเดี๋ยวไหนอะไรหรือดูเลยเลย
一路切到我开嘛不？买来单不爱别抓给吧，你说。屋里啊，那院那边这个弄个小屋嘛，水泥吧一边。来，来来，摆嘛。听我，阿大姐在里头，龙王烧那提哟。啊，要咋呗？啊嘞！啊嘞！啊，也是吧，啊，这楼里。这楼里住的来长辈的楼里，我那来收的多高呢？我都慢慢来，那。OK， 乱说话的，说话有点气的，不如你们俩那么低。OK， 不比就木耶。你那个地少呢呀？来完拜嘛咯。OK 吧，不突然问接住的嘛咯。我讲人家拜来完嘛咯。我讲嘛嘞。对啦的。啊，这边喏，大姐啊，大比哦，这边刘叔叔的婆嘛，今朝嘛皮毛皮面毛他比吧嘞，刘娃的叔你吧比彪公。啊，这都原来吧比了。哎，便宜的，一的，没一的，为了吧的，好的，不比那谁强。哎，第六了，我那少注意。啊，我那这办法累娃娃的呀，高了嘛的呀，我那一手抓的吧，你说第几嘛，高了就完了，是不？这这道理高了喏。哎，第六了，奶娃娃的呀，喏，阿龙明个娃娃。好的，这个 TCU。